ܗܕܝܐ ܐܝܬܠܢ ܚܕ ܡܬܐ ܙܥܘܪܬܐ ܠܐܟܐ ܠܬܚܬ، ܚܕ ܡܬܐ ܐܚܟܝ. ܫܡܗ ܕܐܟܝ ܝܠܗ؟ ܗܕܝܐ ܕܐܙܚ ܫܡܐ ܕܝܗ ܒܝܢܬܐ. ܒܝܢܬܐ، ܝܥܢܝ ܡܪܐ ܕܥܝܢܬܐ. ܒܝܬ ܥܝܢܬܐ. ܙܥܘܪܐ ܝܠܗ، ܒܣ ܚܕ ܡܬܐ ܙܥܘܪܬܐ ܠܐܟܐ ܒܝܢܬܐ ܝܠܗ. ܐܟܐ ܐܝܬܢ ܓܘ ܛܘܪܐ ܐܝܬܢ ܚܕ ܓܦܐ ܪܒܐ ܫܦܝܪܐ، ܓܦܐ ܦܫܝܪܐ. ܐܕܝܐ ܐܬܐ ܠܢ ܠܐܟܐ ܓܘ ܕܐܗܐ ܡܬܐ، ܐܢܝ ܒܬ ܩܘܪܒܝܐ ܝܗܘܐ ܕܣܗܕܐ ܐܬܘܪܝܐ، ܦܝܫܠܗܘܢ ܠܐܟܐ ܩܛܝܠܐ ܒܥܕܢܐ ܕܨܕܡ ܚܘܣܝܢ. ܐܢܝ ܣܗܕ̈ܐ ܐܬܘܪ̈ܝܐ، ܐܠܗܐ ܡܢܚ ܠܗܘܢ. ܐܟܐ ܫܬ ܚܕ ܐܘ ܕܝܠܗ ܥܘܡܪܐ. ܗܘܠ ܐܝܐ ܡܬܐ، ܐܝܐ ܡܬܐ ܕܝܢܐ ܝܠܗ. ܡܬܐ ܕܫܝܪܢܐ. ܐܝܐ ܡܬܐ ܕܒܝܒܕܐ ܝܠܗ، ܟܠܗ ܒܝܒܕܐ ܗܠ ܣܪܝܐ ܠܬܚܬ، ܗܠ ܬܣܩܐ ܐܠܗ ܟܠܗ ܝܠܗ. ܟܠܗ ܐܝܐ ܡܬܐ ܝܠܗ. ܟܠܗ ܗܘ ܕܐ ܥܘܡܪܐ ܝܠܗ، ܥܬܝܩܐ ܕܐ ܥܘܡܪܐ ܝܠܗ. ܒܝܬ ܩܒܘܪ̈ܘܬܐ ܝܠܗ. ܐܢܐ ܒܝܬ ܩܒܘܪ̈ܘܬܐ ܐܦ ܐܢܐ ܣܗܕ̈ܐ ܝܠܗ، ܐܝܢܐ ܒܥܕܢܐ ܕܨܕܡ ܝܠܗ ܐܬܝ ܩܛܠܐ. ܐܢܐ ܟܠ ܐܦܪܐ ܕܝܢ ܝܠܗ. ܘܐܝܬܠܢ ܥܘܡܪܐ ܥܬܝܩܐ ܬܡܐ ܠܬܚܬ. ܥܘܡܪܐ ܨܠܝܒܐ ܦܝܫ ܕܝܗ. ܘܐܝܬܠܢ ܥܘܡܪܐ ܚܕܬܐ ܐܠܗ. ܒܝܐ ܐܘܠܘܠ ܪܘܡܬܐ ܡܘ ܝܠܗ؟ ܐܝܐ ܥܡܝܕܝܐ ܝܠܗ، ܐܘܐ قلعة ܥܡܝܕܝܐ ܝܠܗ. ܥܡܝܕܝܐ. крепость ܥܡܝܕܝܐ، крепость. ܐܝܐ ܐܝܬܠܗ ܬܪܝ ܐܘܪ̈ܚܢܐ ܐܚܟܝ ܝܣܩܝ ܓܘܗ. ܚܕ ܒܡܫܝܢܐ، ܚܕ ܒܐܩܠܐ. ܐܚܟܝ. ܠܝܬ ܚܕ ܐܘܪܚܐ ܐܚܪܬܐ. ܐܘܐ ܫܡܐ ܥܬܝܩܐ ܝܠܗ، ܐܘܐ ܕܦܠܛ ܠܗ ܫܡܐ ܕܣܘܪܝܐ ܝܠܗ. ܐܘܐ، ܐܝܘܐ، ܠܐ ܐܚܟܝ ܫܡܐ ܕܣܘܪܝܐ، ܝܠܗ ܕܘܟܬܐ ܕܣܘܪܝܐ. ܐܘܦ ܕܘܟܬܐ ܕܣܘܪܝܐ. ܠܐ، ܝܠܗ ܚܕ ܡܢ ܒܪ ܫܡܐ ܝܠܗ ܣܘܪܝܐ، ܦܠܛ ܠܗ ܡܢ ܩܕܡܬܐ ܐܚܪܢܐ ܣܘܪܝܐ. ܚܕ قلعة ܝܠܗ قلعة ܕܐܬܘܪ̈ܝܐ. قلعة ܕܐܬܘܪ̈ܝܐ. ܥܡܝܕܝܐ ܝܥܢܝ ܡܕܐ. ܝܐ ܒܢܝ̈ ܐܪܙܢ ܚܙܝܡܘܢ ܕܪܐ ܕܐܟܝ ܕܪܐ ܕܐܪܙܢ. ܐܘܐ ܒܢܝ̈ ܐܪܙܢ. ܟܐܦܐ ܒܥܝ ܒܠܟܐ ܕܐܘܐ. ܐܘܐ ܒܢܝ̈ ܐܪܙܢ ܠܙܕܘܥܬܐ ܠܝܬ ܠܗ. ܙܝܐ ܪܗܘܠܐ، ܚܙܝ ܟܡܐ ܐܝܠܢ̈ܐ ܫܦܪܐ ܓܘ ܕܝܗ، ܥܡܘ، ܐܢܬ ܪܗܘܠܐ، ܚܙܝ. Направо руку. Ага. ܐܘܟܝ. ܣܘܪܝܐ ܓܒܝ ܓܕܐ. ܐܚܘܢܝ، ܡܢ ܝܪܚܐ ܕܫܪܝܬܐ ܕܐܕܪ ܗܠ ܝܪܚܐ ܕܚܡܫܐ ܝܗܘܐ ܒܚܕܪܐ ܓܘ ܛܘܪ̈ܢܐ، ܫܡܫܐ ܝܠܕܐ. ܬܢܝ ܐܢܫ̈ܐ ܕܝܢ. ܫܡܫܐ ܝܠܕܐ ܩܫܐ ܫܐܘܠ ܕܝܗܘܐ ܓܘ ܥܘܡܪܐ ܟܣܠܢ، ܐܝ ܫܡܫܐ ܝܠܕܐ ܐܚܪܢܐ ܕܝܗܘܐ ܬܡܠ. ܐܢܐ ܟܠ ܐܢܐ ܛܘܪ̈ܢܐ ܚܕܝܪ ܠܗ ܦܩܠܝ، ܐܠܟ ܓܢ، ܪܘܒܝܢ ܓܢ. ܐܝܬ ܐܢܐ ܒܣܡܬܐ. ܕܘ ܪܒܝ ܩܫܐ ܡܪܟܬ. ܐܝܬ ܐܢܐ ܠܘ. ܡܟ ܒܢܝ̈ ܐܪܙܢ. ܟܠ ܒܢܝܣܢ ܒܐܬܝܐ ܝܢܐ ܠܐܟܐ ܝܪܚܐ ܓܒܘܝܐ. ܙܐ ܛܘܪ̈ܢܐ ܐܝܢܐ ܐܘܦ ܡܘ ܡܚܟܘܡܢ ܗܠܐ. ܨܦܝܝ ܝܪܚܐ ܗܡܙܡ ܒܬ ܗܘܝ ܠܐܟܐ. ܕܩܢܩܘܬܘ، ܓܙܪ ܒܠܘ، ܒܙܙ ܓܡܫܬܐ، ܗܡܙܐ. ܗܡܙܐ ܐܝܬ ܠܐܟܐ. ܗܡܙܐ ܐܝܬ ܠܐܟܐ. ܣܬܪܐ ܒܬ ܗܘܝ ܠܐܟܐ، ܩܙܝܓܐ ܠܐܟܐ ܒܬ ܣܬܪܐ ܗܘܝ. ܐܝܬ ܠܐܟܐ. ܐܗܐ، ܙܐ. ܝܐ ܪܒܐ ܓܠܠܐ ܓܢܒܝܬ. ܐܝܬ ܠܐܟܐ. ܢܘܬܐ، ܢܘܐ. ܪܒܝ ܩܫܐ، ܐܝܟܐ ܒܫܚ ܐܚܢܢ ܐܕܝܐ؟ ܪܚܫܚ ܠܥܘܡܪܐ ܕܡܪܝ ܥܒܕܝܫܘܥ، ܕܝܪܐ ܕܡܪܝ ܥܒܕܝܫܘܥ ܓܘ ܡܬܐ ܕܕܝܪܐ. ܟܡܐ ܫܢ̈ܐ ܩܡ ܐܕܝܐ ܒܢܝܐ ܠܗ ܥܘܡܪܐ؟ ܕܪܐ ܕ74 ܟܡܐ ܝܠܗ، ܕܪܐ ܕ47. ܕܪܐ. ܩܕܝܫܐ ܝܢܐ ܚܝܐ ܠܐܟܐ. ܩܕܝܫܐ ܚܝܐ ܝܢܐ. ܘܬܝܢܐ ܐܝܬܢ. ܐܗܐ ܫܝܕܐ ܝܠܗ، ܐܗܐ ܫܝܕܐ ܝܠܗ، ܠܘܙܐ ܡܪܝ ܥܒܕܝܫܘܥ. ܝܢܐ ܦܪܝܩܢܐ ܟܠܗ. ܐܘܦ ܫܝܕܐ ܦܪܝܩܢܐ. ܫܝܕܐ ܦܪܝܩܢܐ. ܐܗܐ ܓܘܙܐ. ܐܗܐ، ܓܘܙܐ ܐܝܬܢ. ܓܘܙܐ ܐܝܬܢ ܐܠܗ. ܕܒܝܢܐ ܐܢܫ̈ܐ ܒܨܪܚܢܐ ܓܘ ܕܐܢܝ ܕܝܪ̈ܐ. ܒܚܙܝܐ ܝܬܘܢ؟ ܗܐ، ܗܐ، ܒܚܙܝܐ ܝܘܢ. ܥܘܡܪܐ، ܥܘܡܪܐ. ܪܒܝ، ܐܢܝ ܡܘ ܩܛܥܬܢ ܐܡܪܘܟܘܢ؟ ܐܢܐ боеголовка ܕܒܘܡܒܐ ܗܘܐ، ܝܢ ܒܕܪܝܐ ܗܘܐ صدام حسين ܥܠ ܕܐܢܝ ܡܬܘܬܐ ܕܝܢܝ، ܥܠ ܕܐܢܝ ܐܢܫ̈ܐ ܕܝܢܝ، ܥܘܡܪ̈ܢܐ، ܒܬܢ، ܟܠܗ ܡܦܩܘܝܐ ܗܘܐ، ܬܠܚܝ ܗܘܐ. ܐܬܘܪ̈ܝܐ ܩܐ ܪܘܣܝܐ ܦܪܝܩܐ ܡܢ ܩܛܠܐ. ܐܗܐ ܥܘܡܪܐ ܒܒܘܡܒܐ ܟܠܗ ܬܠܝܚܐ ܗܘܐ، ܚܪܬܐ ܕܘܠܗ ܒܢܝ ܠܗܘܢ ܚܕ ܚܕܬܐ. ܦܝܫܐ ܒܢܝܐ ܫܢܬܐ ܕ311 ܒܬܪ ܡܫܝܚܐ. ܝܥܢܝ ܩܕܡ ܟܢܘܫܝܐ ܬܒܝܠܝܐ ܩܕܡܝܐ. ܡܢ ܩܕܡ Первый Вселенский собор، ܗܝ؟ ܩܕܡ Первый Вселенский собор، ܐܗܐ ܥܘܡܪܐ ܥܒܕܐ. ܡܘܕܝ ܝܠܗ؟ ܐܢܝ ܐܢܫ̈ܐ ܒܐܬܝܐ ܗܘܘ ܒܛܠܒܐ، ܐܢܝ ܠܐ ܗܘܘ ܐܣܘܪ̈ܐ، ܡܢ ܢܘܗܪ ܒܝܫܘ ܒܛܠܒܐ ܗܘܘ. ܘܚܪܬܐ ܩܘܠܐ ܥܒܕ ܗܘܐ ܩܬܝ. ܓܘ ܡܪܬܝ ܡܪܝܡ ܐܝܬܢ، ܓܘ ܘܪܙܢ ܐܝܬܢ ܥܘܡܪܐ ܕܡܪܝ ܥܒܕܝܫܘܥ، ܝܠܗ ܗܢܐ ܥܘܡܪܐ ܕܒܒܝ، ܝܢ ܐܢܬܝ ܕܘܟܪܢܐ ܩܐ ܒܒܝ. ܡܪܝ ܥܒܕܝܫܘܥ. Третий какой? По-моему, Маркиас, не знаю. ܬܢܝ ܪܒܝ ܩܫܐ. ܐܗܐ ܝܠܗ ܥܘܡܪܐ ܕܡܪܝ ܥܒܕܝܫܘܥ، ܝܢ ܕܝܪܐ ܕܡܪܝ ܥܒܕܝܫܘܥ ܦܝܫܐ ܚܘܫܒܢܐ. ܐܗܐ ܝܠܗ ܗܡܙܡ ܥܘܡܪܐ ܕܩܢܐ ܝܠܗ. Вот отсюда зелень. Вот отсюда зелень, да? ܐܗܐ ܕܝܪܐ ܐܝܬܠܗ ܬܪܝ ܩܢܟܐ ܕܩܕܝܫ̈ܐ. ܕܩܕܝܫ̈ܐ. ܚܕ ܡܢܗ ܒܫܡܐ ܕܡܪܬܝ ܡܪܝܡ. ܚܕ ܡܢܗ ܒܫܡܐ ܕܡܪܬܝ. ܒܫܡܐ ܕܩܕܝܫܐ ܡܪܝ ܥܒܕܝܫܘܥ. ܚܕ ܡܢܗ ܒܫܡܐ ܕܩܕܝܫܐ ܡܪܝ ܥܒܕܝܫܘܥ. ܚܕ ܡܢܗ ܒܫܡܐ ܕܡܪܬܝ. ܚܙܝ ܐܝ ܕܐܬܝܢ ܐܝܬ ܗܘܐ ܓܘ ܐܪܙܢ ܐܘܦ ܠܐܟܐ ܦܝܫܬܐ ܝܠܗ. ܐܘܦ ܐܝܬ ܗܘܐ ܬܡܐ ܥܘܡܪܐ ܕܡܪܝ ܥܒܕܝܫܘܥ ܟܣܠܗ ܓܘ ܐܪܙܢ. ܡܪܝ ܩܪܕܚ. ܡܪܝ ܩܪܕܚ. Потому что ܡܪܝ ܥܒܕܝܫܘܥ ܡܪܝ ܩܪܕܚ одно время были. Молоды были, из рода ассирской семьи. ܐܗܐ ܥܘܡܪܐ ܕܡܪܝ ܥܒܕܝܫܘܥ، ܫܢܬܐ ܕ311 ܒܢܝܐ ܝܠܗ. ܐܘܦ ܗܘ ܥܘܡܪܐ ܕܡܪܝ ܥܒܕܝܫܘܥ ܓܘ ܐܪܙܢ ܩܕ ܐܝܬܢ. ܐܚܟܝ ܒܚܕ ܦܨܠܐ ܝܠܗ. ܟܠܗ ܒܟܝܦܐ ܓܘ ܡܓܪܘ، ܩܢܟܘ. ܐܝܟܐ ܐܚܪܢܐ ܡܐܝܟܐ ܐܬܝܐ ܝܢܐ ܐܬܘܪ̈ܝܐ، ܚܝܠܐ ܡܢܝܗܝ ܡܘܝܘܢܐ. ܗܘ ܦܨܠܐ ܕܥܘܡܪܐ. ܩܐ ܒܣܡܐ. ܐܗܐ ܐܚܪܢܐ ܣܗܡܐ ܝܠܗ. ܡܪܢ ܐܝ ܒܐ ܪܫܐ ܦܪܝܕܐ ܢܣܝܣ ܟܪܣ можно я вам покажу. ܐܗܐ ܠܐ ܦܪܝܩܐ، ܠܐ ܦܪܩܬܐ، ܐܚܟܝ ܐܗܐ. ܕܘܟܬܐ ܕܡܕܐ. ܝܐ ܐܗܐ ܐܚܟܝ ܠܐܟܐ ܦܪܝܕܐ ܕܡܕܐ ܠܐܟܐ ܐܚܟܝ ܓܘ ܡܚܠܦܬܐ. ܕܘܟܬܐ ܕܡܕܐ ܐܚܟܝ ܚܫܟܐ ܝܠܗ، ܠܐ ܝܘܢ ܒܚܙܝܐ. ܐܗܐ ܓܘܪܓܘܕܝ ܝܠܗ. ܕܘܟܬܐ ܕܡܕܐ، ܕܘܟܬܐ ܡܚܠܦܬܐ ܝܠܗ. ܐܢܐ ܬܚܡܢܝ ܡܚܓܐ ܘܐܪܙܢ، ܐܢ ܕܝܪ ܣܘܪ ܠܐ ܗܘܐ ܗܘܝܐ، ܒܬ ܡܚܘܐ ܚܕ ܠܝܠܐ ܓܘ ܥܘܡܪܐ. ܢܝܫܢܩ̈ܐ ܦܝܫܐ ܝܢܐ ܡܢ ܒܢܝܢܐ ܕܥܘܡܪܐ ܡܢ ܕܪܐ ܕܚܡܫܐ ܩܘܪܒܐ ܠܡܕܝܢܬܐ ܕܟܪܒܠܐ. ܟܪܒܠܐ. ܟܪܒܠܐ نجف. Это шиитский центр, где Нижний Вавилон. ܡܪܝ ܓܝܘܪܓܝܣ ܒܡܬܐ ܕܒܕܠ، ܒܐܘܚܕܢܐ ܕܐܪܒܝܠ. ܢܝܫܢܩܐ ܦܝܫܐ ܡܢ ܥܘܡܪܐ ܡܢ ܕܪܐ ܕܐܪܒܥܐ ܒܐܬܪܐ ܕܣܥܘܕܝܐ. Саудовская Аравия، Саудовская Аравия. ܩܫܝܫܐ ܬܐܘܡܐ ܬܚܘܡܐ ܥܡ ܚܕܟܡܐ ܡܠܦܢ̈ܐ ܘܝܠܘܦ̈ܐ. ܐܢܐ ܐܢܫܐ ܕܝܢܐ ܝܥܩܘܒ ܐܘܓܝܢ ܡܢܐ. ܒܝܕܥܬ ܐܣܝܐ ܦܐܪܐ ܣܪܡܣ، ܐܫܘܪ ܝܘܣܦ. ܦܐܪܐ ܣܪܡܣ. ܐܝ، ܦܐܪܐ ܣܪܡܣ. ܟܬܒܐ ܐܝܬ ܠܝ. ܐܘܐ ܗܝ ܬܚܠܢ ܬܪܝ ܬܠܬܐ ܛܒܩ̈ܐ ܐܝܬ ܠܗ. ܬܠܬܐ ܛܘܢ، ܬܠܬܐ ܛܘܢ ܟܬܒܐ ܐܝܬ ܠܝ. ܐܗܐ ܡܪܝ ܬܐܘܡܐ ܥܒܕܘ ܝܠܗ، ܐܫܘܪ ܝܘܣܦ ܝܠܗ. ܐܗܐ ܪܘܒܝܠ ܝܠܗ مختصر. ܕܘܠ ܪܒܝ ܟܘܪܫ ܒܢܝܡܝܢ. ܕܘܠ ܪܒܝ ܟܘܪܫ ܒܢܝܡܝܢ. ܢܘ ܦܐܝܩ. ܒܢܝܡܝܢ ܐܪܣܢܝܣ. ܐܫܥܝܐ ܐܠܝܫܥ. ܘܝܠܝܡ ܕܢܝܐܝܠ. ܕܐܟܐ. ܡܝܫܐܝܠ ܠܥܙܪ ܥܝܣܐ، ܐܝܢ ܐܚܪܢܐ ܒܝܕܥܝܐ ܝܘܚ. ܓܝܘܪܓܝܣ ܒܢܝܡܝܢ. ܫܡܫܐ ܥܒܕܐ ܣܪܓܘܢ ܦܘܠܘܣ، ܝܥܢܝ ܦܝܫ ܠܗ ܩܛܝܠܐ ܓܘ ܬܘܪܟܝܐ. ܐܗܐ ܥܘܡܪܐ. ܐܗܐ ܥܘܡܪܐ ܐܬܝܐ ܩܐ ܡܪܝ ܝܘܚܢܢ ܒܡܬܐ ܕܓܒܝܠܢ ܒܐܘܪܡܝ ܐܝܪܢ. ܡܪܝ ܕܢܝܐܝܠ ܩܘܪܒܐ ܠܡܬܐ ܕܐܕܐ ܒܐܘܪܡܝ ܐܝܪܢ. ܐܢܝ ܠܐ. ܐܗܐ ܕܐ ܩܫܝܫܐ ܬܐܘܡܐ ܬܚܘܡܐ ܥܡ ܚܕܟܡܐ ܡܠܦܢ̈ܐ ܘܝܠܘܦ̈ܐ. ܒܣ ܡܢ ܣܘܪ̈ܝܬܐ ܕܕܐܘܪ، ܝܥܢܝ прошедшие. ܡܢ ܫܢܬܐ ܕ311 ܠܟܕ ܐܬܝܟܐ، ܡܢܝ ܠܐ ܝܗܒܝ ܗܘܐ ܠܗܘܢ ܝܪ ܣܘܪ̈ܝܬܐ ܗܘܐ ܠܐܟܐ، ܟܠ ܥܒܕܝ ܗܘܐ، ܛܠܒܝ ܗܘܐ ܡܢ ܩܕܝܫܐ ܡܪܝ ܥܒܕܝܫܘܥ ܝܠܘܢܐ. ܚܪܬܐ ܟܠ ܥܒܕܝ ܗܘܐ ܟܡܐ ܫܢ̈ܐ ܠܐ ܡܩܪܛܝ ܗܘܐ ܠܫܘܣܘ. ܚܪܬܐ ܣܘܣܝܬܐ ܕܘܢܐ ܡܩܪܛܘܢܐ، ܡܘܝܐ ܠܐܟܐ ܡܘܬܒܢܐ ܐܝܩܪܐ ܕܢܢܐ ܕܒܢܬܐ، ܩܕ ܐܢܝ ܝܪ ܣܘܪ̈ܝܐ ܒܪܝ ܠܗܘܢ ܒܛܠܒܬܐ ܕܡܢ ܩܕܝܫܐ ܓܘ ܕܐܗܐ ܥܘܡܪܐ ܕܡܪܝ ܥܒܕܝܫܘܥ.